လူလက်တဲ့အာရှဒါအာရဖီကဆက်လက်ထုတ်လွှင့်နေပါတယ်ခင်ဗျာအခုတော့မွန်တိုင်းရင်းသားဘာသာအစီအစဉ်ကိုထုတ်လွှင့်ပေးမှာပါမြန်မာစာတန်းတို့နဲ့ကြည့်ရှုနားဆင်နိုင်ပါပြီခင်ဗျာမငေးတာအောင်ပြိဿတ်မြေမကလန်းစောင့်တာတင်ကမ်းလိုက်ဥက္ကခေဒိုက်ပွိုင်းကသဆက်ချက်သဆိုင်ကရပပကအညကပိုကောက်လာတဲ့နေမွေဖြစ်နေမိတာတာအောင်အကြီးချောင်ဒီဒီအိုအဖေဖဆာမွန်ဆော့ဆတာနော်ကစကောက်အကြီးချောင်အိုမီကလန်ကေတာလျန်တော့ပိုကောက်လာနာမိကေပတန်တဘာကနာပရိုင်းဘောက်ညိပရေမွန်လေပရိုင်းပေါ်ရူမိုင်ဒေါ်ကာဒိုက်တီဆာနော်အေရာဝတဝါပစံနာနော်ပရိုင်းနော်ပတန်တဘာကနာတော့ချက်ကပေါ်ရူမိုင်ဘာငိဘာကျောနော်ဒေါ်ကာတီဆာတော့ဒိုက်ဘောက်လိမ့်မွန်တမအေဖေညေခုံချွန်းမနိုင်တော့ကတော့ညီတားလျိုင်ပုတ်တိုင်းမတမနိုင်ပညာလဲဟမ်းလဲဆုံကလာလောက်ကလဲမွေကေပတန်သဘာကနာမောချက်တော်ရအောင်ပိုရူမိုင်ဘာငိဘာကျုံနမကဲနေကပုတ်ညီပြေမွန်ကအတော့ကားတိုင်းတိဆတ်နော်အေရာဝတောပစနနိုင်လေပရိုင်းအားပိုရူမိုင်နော်ဩကထပုတ်ညီပြေမွန်မိတန်ရှင်ကုတ်မိလျိုင်မွန်ဟမ်းဒါအတော့ပွိုင်းနေပါဆမ်နေတတော်အလောင်းမတ်ညီချနာကလောထောညီဒင်ကွမ်ကဩကထပုတ်ညီပြေမွန်မိတန်ရှင်လေပရိုင်းအားမိုင်နော်တော့နိုင်ညီချနာကလထော်ရိုက်တေးဆန်နော်ပွိုင်းဒိန်ချောင်းကုန်ပါနိုင်ကညီချနာအလောင်းမပါတလားပွိုင်းဒိန်ချောင်းဝပါနိုင်ကပါတလားလေပရိုင်းအာနော်မိတန်ရှင်ဟမ်လဲရာနိုင်ပုတ်မွန်လေပရိုင်းနုံကတိပုတ်ညီပရေမွန်ပွီတော့ဟူလေပရိုင်းပုတ်ကပွီပင်းကြီးလောတော်မတာနမ်တော်ကလိန်ပန်းငင်ချစွန်တေပူကင်းချေလောတော်မတာတိနိုင်ပုတ်မွန်ဟူလေပရိုင်းကရာလေပရိုင်းအာနော်ကဲတော့ပုတ်ကလိန်ပရိုင်းလပိုက်တိုင်းတေးဆန်နော်အေရဝတော်နော်အခခွေကတိဟူမောပူညီကဲရာနေတတော့ပုတ်ညီစမမွန်အခွင့်ကလာပုတ်ကနကောင် MNB ကပုတ်အလင်းတေးစားတယ်မွန် EMTB တော့ပန်းတော်ရင်တလဲညစ်ကောင်မကြပညီပညာကံလေနေကပံပန်းပုတ်ညီပြဲမွန်မတနောက်ခါမိကေတောက်လိုင်းအတော်ဟုတ်တိုင်းကလင်းတော်ရအောင်ဒီပြိဆက်ညီမေပေကလန်းမှကြည်ကြံအားဖေးပေးစားမွန်ပွေတယ်ကမိုင်အောင်စွာခိုးရမိုင်းပန်းငမကြောနော်ဒေါကတိစတော့တိုက်ပုတ်လိမ့်မတမအစ်သေးဘောတမင်းဒေါကတိစခနုတ်ပြီးတဲ့ချန်ချပ်ကအခုံးချွန်မိုင်ကုံကောက်အခုံးချွန်တက်မိုင်တော်တော်ညေးသားလျံဝိုင်းတော့တိုင်းပုတ်လိမ့်မတမနိုင်ပညာလဲဟောင်းနဲ့ဆုံးကလာတော့ကမိကေပတန်သွားကနာရာအောင်ရဲ့ဘေကောကနေမဘာခွန်နေမဘာခွန်ဟောင်းကတိချန်ချပ်ကဘေဟရန်မိုင်နော်နုကကုံကမရှင်လို့ဆိုရတော့အာကောက်ခရန်ကနေမဘခွန်မခွန်တော့တိအခုံးဘေဟောင်းကဲจนแตกจับก็ปูริมายตนอดในมบาคอนแต่ติมคอนฉันจับก็กอมชินปูริมายนอเกตตั้งแหงอกอครังก็ติฉันจับก็ตอยดายละภายอนุบีริติก็วางบ่เฮอปุ้ยตัวติตอยดายละภายวางนังได้ปูหมอกดานกุยจักแบบวิหวางครังหวายตอก็ติปุ้ยก็รอนก็แบบเปรียงกันกลอมก็แบบเปรียงอากลองวาดกอมเด้อติฉันจับก็กอมชินอาเกตฮารังก็ได้ปุ่ยให้ก่อลอโค้งปุ๋ยจะแกได้นายเทศาแล้วก็แบบโค้งยืนดึงกวนเตาก็อาจุดไม้ก็ได้พ่อแม่ลาบะปุ่ยเตาก็มาโค้งละนี่ก็เดี๋ยวมันหมดมันก็อาจุดฮารังเลยก็โค้งจุดฮารังหมานใส่ก้อยเสียงได้ในก็กุมากราเปิดมากุมซีเอสโอตนอกุมสมุทรตนอนี่เตาพังเรียงตลอดก็ยืนดึงกวนเตาที่อาเกตฮารังไม้โดยยืนดึงกวนตัวนี่เตาประจบก็ละไพก็มาเชนตนอเลยปุ่ยก่อลอโค้งเลยมาละตัวเต็มมือบอลฉันจับก็แบบเปรียงจนแตกไม้นอกก็ในก็ยีบุยะห้องก็ตีโดก็แบบตายได้ปกตนอกแบบเอาเจตาวก็ตายได้โดก็แบบเทศาเอาเจหน้าแรตนอกก็มก็ตีปุยก็มาคงจนแตกทรงละละฉันก็ตีมัวก็ตีมาละพายวางโหปุยละพายโนบิรีตอกอมละพายชวางวางนึงได้ปุ๊กหมอกดังกุยจากวางหรังหวายตอกอมก็ตีอุ้ยแบบร้อนก็แบบเปรียงเกินกลอมตัวตีนายตะกอกก็ตีอย่าได้มันก็เล็บจนแตกตีแต่ปัญญีก็ปุ้ยอีกแล้วก็คุ้มแล้วก็ปกปุ้ยมาจนแตกมาก็เทศาตะกอกเปิมรังมันก็เดินเองไอ้ตีแบบวางอนุบีรีตะนอกก็ตีแบบรังไม้ก็เจาะตีก็ดิบเรียบรังบุเรียบรังก็ตีนกลางนอกเลยฉันจบก็แบบเปรียงรัวก็มาเชนตะก็เกิดทารังเลยปุ้ยรังก็เปรียงเกินกลอมตัวปุ้ยปัวโค้งก็ตีรังไม้ก็เจาะตีเลยได้ปรีพร้อมก็ใช่ไงที่ถ้าคุณละพายอนุบิรีละพายหวานจันกลางต่อกอมนะหวานละพายบวยปางต่อนอกอมบวยเซนต่อนอกอมจะได้รังไม้เนมติดอยู่ดังกวนเทศะตะกอตีอย่าต่อจุดไม้ก็ปรีพร้อมมาโนมืออย่าดังกวนก็ตีแต่จุดมันละพายกลางลองตีเดี๋ยวหัวครามเอาบ่เนาะยัยรอเทศะต้องเต้ามองดอกกระเด็นดีเจ้ากวนก็รอไกลรอตนากัดจมูกสมแตมก่อนแดงบัดบ้างเห็นต่อสวักขีก็หมายมันก็ตีตีก็งอนเอาหุ้ยป้าเล็บมัง
ดอกก็จะรังมาแนมน้องกันเลยก็รอปลายเนี่ยอ้าวอาจจะจำในดังสั้นวิดีโออาร์พีไปสามสักสักได้จูฉบับทุกการอ้าวตั้งกูမော်ဒိုင်းနာဘာသာစီစဉ်ကိုထုတ်လွှင့်ပေးခဲ့တာပါဒီစီစဉ်နဲ့ပဲ RFA ရဲ့မနောက်ပိုင်းထုတ်လွှင့်မှုတွေကိုရနာခွင့်ပြုပါဒီကနေ့စီစဉ်ကိုတာဝန်ခံအက်ဒီတာဦးကျော်အောင်လင်းနဲ့အတူ RFA အဖွဲ့သူအဖွဲ့သားတွေကတာဝန်ယူတင်ဆက်ခဲ့ကြတာပါ RFA ကိုကြည့်ရှုနားဆင်တဲ့အတွက်ကျေးဇူးတင်ပါတယ်ပြည်သူအားလုံးမင်္ဂလာပေါင်းနဲ့ပြည့်စုံကြပြီးဒီနေ့ဆင်ကြပါ